नरेन्द्र पोखरी बाण विस्फोरण घटना को बीती 2 दिन एबे भी शोकाकुल परिवेश किए कुनी पुओटीए हराई तो आउ किए नातीटीए आउ किए बापा को तो किए संपर्कीय को हराई आखिरु लुह सुकुना एभली परिवेश सृष्टि होईछि देवीघाट और कंडियाबंध अंचल ए भितरे 6 जनकर मृत्यु हो सारी देवीघाटर पी राजू राव मृत्युवरण करथिबा बेले तांकर 10 वर्षर पुओ एबे मृत्यु सह संग्राम करुछि। सेपटे खंडिया बंधुर 2 वर्ष बयसर दिगु और प्रियांशु घरे कही बाबा संगे जाइथिला भौरी देखिबो आउ खेलना किनिबो बापा मांको सह गला बेले खुशी रे नाचि उठिथिला खंडिया बंध बैरागी साहिर 2 वर्ष 1 मासर शिशु दिगु और प्रियांशुर साई हेले सी कि जानिथिला नरेन्द्र सरोवर 10 फुट कूल ताको अपेक्षा करी छपी बसी मृत्यु हेले भौईर से कलाराती कोमलमती शिशु दिगु को बाण विस्फोरण रे किंभिन करितला शरीर रक्त रे जुड़ुबुड़ु हो जाइतिला मां दिगु को धरी विकल रे दौड़ुथिले कांदी कांदी कहूथिले मो पुओ को बंचाओ ए दृश्य देखि एपणा हरिबी मुह अटकाई करथिले। बुधवार राति रे नरेन्द्र रे महाप्रभु पुरी खेलुथिबा बेले सरोवर 10 फुट पार्श्व कूल ए दृश्य छाती थरा हेउथिला। दिगुंको जेजे भरत स्वाई को कहिबा मुताबक गला बेले दिगु जेजे को कहतिला मते सज करि दियो चाप देखिबा को जीबी काको होई भूरी देखिबा को गला बेले दिगुर खुशीर सीमा नथिला किंतु से हस खुशी सबु बाण विस्फोरण रे पोड़ी पांस हो जाइछि। कंडिया बंध बैरागी साहिर दिगुंकर अकाल मृत्यु खाली तांको परिवार को शोकाकुल करि देई नाही बरं समग्र बैरागी साही निस्तब्ध हो जाइछि। दिगुर अवर्तमान रे कांदी कांदी बारंबार चेता बुड़ाउछन्ति मां सास्मिता ओ जेजेमा कि जेजेबापा नहते साहिर महिला और युवक माने भी छळ छळ होई जाई मने पकाई बाहुछन्ति ये अकाल मृत्यु को जेमिति केही सहजरे ग्रहण कर पारनांति बापा देवव्रत साइमत्र मृत्यु सह संग्राम करुछन्ति। से दीटा जाइला मंदिर ठेकी दीटा मंदिर ठू जाइछि नागाबणास्कर आसी आसिकी दुकान टी अच्छी सेठी दुकान बिका किना करछि आउ 10टा राति की मु गली चाप देखा मत कहला आई एठी कौन कर बुलुचु कौन मुगली बाड़ीपा तू जाऊनु मोर मु बुलुची आ चाप देखा मु बुलियोनी एडी गो छोट दनारे चाउमिन खाई खाई गला मु कहली मो नाती बोधे एठू कोठू पळी आसीबो आ कहि बाण देखा जाइछि आमे आ जानिनु कहि मो नाती बाण देखा जाइछि ता पर से कहा को फोन नंबर देछि पोडिया पर ताको जाई कि सब आड़ी छथि तापर मेडिकल जाली मो नाती पाइलिनी मो सान पुओ कहला पुओ भल अच्छी मत नाती देखे नाती मु टोटाल नाती देखे मत सब बुझिया उजिक घंटा पर मेडिकल आनी तापर काली मु भुवनेश्वर जाइली मो नाती की देखी तार होश आसी नाला निशारे थला काली दिथर देखिली काली 5टा बेले मु भुवनेश्वर आई एम्स रु आसिली एने सकाଳେ मो झी बड़ झी पुअर माँ जी से फोन कला कहला अमुक नक गेड़ा आसो तापा लुगापटा आउ कौन खाया जिनस पठेबू आ कही सब सजिल कर थोड़ी आ से पड़िशार पुओ को से सान पुओ फोन कला जे नाती मरीगला एति आम कांदी व्यस्त हो बाण नगला मो पुओ मैंने जहाँ कहे मुझे कौन कह माइबी नक सी जहाँ कहे गाँव समस्त से कौन करेंगे कौन से विचार कर जहाँ कहे कि थाना कहे कि जहाँ कहे बुलिया को कहीकि जाइला जेजे माँ जेजेमा को डाके बोऊ बोली आ मत जेजे बापा लखे ये करमर तो है से प्रिय आम तो तार प्रिय सी राति घंटा को जहाँ से माँ बापा पाखे चल प्रचल ना पड़ोसा घरे आम कहवा कथा या कौन कथा कहूँ कथा प्रशासन जदि तार तदारख करता गोटे पब्लिक प्लेस एत बाण फुटे परमिशन देला केमी से कहा अनुमति से सब कथा करूला केते लोकंर प्राणहानि है केते लक्ष टंकार आम कहीपरूनु केते लोक नष्ट हेले आज कथार कहे आपण हो कि मु हो जी हो क्षतिपूरण देवे बोली ये कथा कले ता धन जीवन तो दब कि ता जीवन से केते टंका रोजगार कर आपण केते पैसा देवे कहतु 4टा भ्यान थुआईला पुलिस थिले
ସେ କଥା ଆଜ୍ଞା ପୁରା କହୁଛି ସମସ୍ତେ ତ ସମ୍ଭାବଳ ଆଉ ହଁ ସନ୍ଧ୍ୟା ବେଳୁ ବାଣ ଫୁଟିଛି ପୁଅ ମରଣ ସାଙ୍ଗରେ ସଂଗ୍ରାମ କରୁଛି ଆଉ ଚିକୁ ଗୋଟେ ପଡ଼ିଛି E24ରେ ତାର ଗୋଡ଼ର ଅବସ୍ଥା ସିରିୟସ୍ ହେଇଛି ଜ୍ୱର ଆସିଲାଣି ଯେ ସେ ଘର ବହୂ ଯାକ ପୁଣି କ'ଣ ସବୁ ଦୌଡ଼ିକିରି ଗଲେଣି ଥରା ବାହାରୁଛି ତାକୁ ମାରି ହେଉଛନ୍ତି 3 ଜଣ ଲୋକ। ସେପଟେ ବାଣ ବିସ୍ଫୋରଣ ଘଟଣା 3 ଜଣ ମୃତକଙ୍କ ପରିବାରକୁ ମିଳିଲା ଆର୍ଥିକ ସହାୟତା ରାଶି। ପ୍ରଶାସନ ପକ୍ଷରୁ ମୁଖ୍ୟମନ୍ତ୍ରୀଙ୍କ ଘୋଷଣା ଅନୁସାରେ ପ୍ରତି ମୃତକ ପରିବାରକୁ 4 ଲକ୍ଷ ଟଙ୍କାର ଚେକ୍ ପ୍ରଦାନ କରାଯାଇଛି। ତେବେ ଦେବୀଘାଟ ସାହିର ପି ରାଜୁରାଓ ଖଣ୍ଡିଆ ବନ୍ଧର 2 ବର୍ଷର ଦୀପୁ ଓରଫ ପ୍ରିୟାଂଶୁ ସ୍ୱାଇଁ ଓ 15 ବର୍ଷୀୟ କର୍ମାକରଙ୍କ ପରିବାରକୁ ଆର୍ଥିକ ସହାୟତା ପ୍ରଦାନ କରାଯାଇଛି। ତେବେ ଏହି 3 ଜଣଙ୍କ ପରେ ଆଜି ଆଉ 3 ଜଣଙ୍କର ମୃତ୍ୟୁ ଖବର ସାମ୍ନାକୁ ଆସିଛି। ହେଲେ ବର୍ତ୍ତମାନ ବିଭିନ୍ନ ହସ୍ପିଟାଲରେ ଥିବା ଲୋକମାନଙ୍କୁ ଉଚ୍ଚମାନର ଚିକିତ୍ସା ଯୋଗାଇ ଦିଆଯାଇଛି। ଖଣ୍ଡିଆ ଗ୍ରାମବାସୀରୁ ଗୁଡ଼ାଏ ବାଣ ଯେଉଁ ଫୁଟିଲା 4ଟା ଖଣ୍ଡ ହେବ ସେପଟେ ପୋଲିସ ପ୍ରଶାସନ ବି ଥାଆନ୍ତି ବାଣ ବି ଆମ ସାହିରୁ ଗଲା ଟଲିରେ କେହି ତ ଦେଖିଥିବେ ନା ଆଜ୍ଞା ପୋଲିସ ଠିଆ ହେଇଛି ତା ଦ୍ୱାରା ବି ସେମାନେ ବି କିଛି ରୋକିପାରିଲେନି ତା ଦ୍ୱାରା ଗୁଡ଼େ ଜୀବନ ବି ହାନି ଘଟିଗଲା। ପୋଲିସ ଏଇନେ ଶୁଣିଲା ବେଳକୁ କହୁଛନ୍ତି ଆମେ ୟା ଦେଇଦେବୁ ତା ଦେଇଦେବୁ 4 ଲକ୍ଷ କାହାକୁ ଦେବୁ 5 ଲକ୍ଷ ଜୀବନ କାହାର ଆଜ୍ଞା ଦେଇପାରିବେ। ଆ ପାଇଁ ପୋଲିସ ପ୍ରଶାସନ କ'ଣ କରୁଥିଲା ପୋଲିସ ପ୍ରଶାସନ ତାଙ୍କ ଆଗରେ ତ ସେ ବାଣ ବି ଦେଖୁଥିଲେ ନା ସେଠି ଯେତେବେଳେ ଡ୍ୟୁଟିରେ ଥିଲେ ସେ ତ ବାଣ ଦେଖୁଛନ୍ତି ନା ଫୁଟୁଛି ଯାହାହେଲେ ପାଇବେ ତୁମେ ରୋକିବା କଥା ଫାଷ୍ଟରୁ ରୋକିବା କଥା ଯେ ନାଇଁ ଆମେ ବାଣଟା ଫୁଟାଉନି ବୋଲିଆ ତୁମେ ୟା ଦ୍ୱାରା ଫୁଟିବା ଚାଲେ ଦେଖିକିରି ଗୁଡ଼େ ଜୀବନ ହାନି ଘଟିଗଲା। ଏବେ ଲୋକଙ୍କର କାହାର ସ୍ତ୍ରୀ ଚାଲି ଯାହାହେଲେ ବି ଆଜ୍ଞା 30ରୁ 35 ଖଣ୍ଡେ ହେବେ ଛୋଟ ପିଲା ବି ଚାଲିଗଲେଣି କେତେ ଜଣ ଆଉ ବଡ଼ ବି କେତେ ଜଣ ଗଲେଣି କାହାର ସ୍ୱାମୀ ଚାଲିଗଲାଣି। ହଁ ପୁରା ପ୍ରଶାସନ ଆଜ୍ଞା ସବୁ ଅବହେଳା ଟଲିରେ ବାଣ ଗଲାବେଳେ ବି ସେ ରୋକି ପାରିଥାନ୍ତେ ନା ପୋଲିସ ଥାଇକିରି କିଛି ଲାଭ ହେଲାନି। ପୋଲିସ ନାଁରେ ବି ଆଜ୍ଞା ରୁଜୁ ହେବା ଦରକାର କାରଣ ପୋଲିସ ପୁଣି ଓଲଟା ଆଙ୍କ ନାଁରେ ରୁଜୁ କରୁଛନ୍ତି ପୋଲିସ ଥାଇକିରି କ'ଣ କରୁଛି ତାହେଲେ। ତେବେ ଏହି ବାଣ ବିସ୍ଫୋରଣ ଘଟଣାରେ କୁମ୍ଭାରପଡ଼ା ଥାନାରେ ଏକ ମକଦ୍ଦମା ରୁଜୁ କରାଯାଇଛି। ଘଟଣାର ତଦନ୍ତ ଚାଲିଛି। ଏତେ ପରିମାଣର ବାଣ କିଏ ଓ କାହିଁକି ଆଣିଥିଲା ବାଣ ଫୁଟାଇବା ପାଇଁ କିଛି ଅନୁମତି ଆଣିଥିଲେ କି ନାହିଁ ଏ ସମସ୍ତ ଦିଗ ଉପରେ ଗୁରୁତ୍ୱ ଦିଆଯିବ। ସେପଟେ ଭୁବନେଶ୍ୱର କଟକ ଓ ପୁରୀରେ ଚିକିତ୍ସିତ ହେଉଥିବା ରୋଗୀମାନଙ୍କୁ ଉପଯୁକ୍ତ ସ୍ୱାସ୍ଥ୍ୟ ସେବା ଯୋଗାଇ ଦିଆଯାଇଛି। ଖୋଦ୍ ମୁଖ୍ୟ ଶାସନ ସଚିବ ଏହା ଉପରେ ତୀକ୍ଷ୍ଣ ନଜର ରଖିଛନ୍ତି ବୋଲି କହିଛନ୍ତି ପୁରୀ ଜିଲ୍ଲାପାଳ। ନା ମୁଁ ଯେମିତି କହିଥିଲି କି ଯେହେତୁ ଆମର ପୁରୀ ଜିଲ୍ଲାରେ ମାନେ ସମସ୍ତଙ୍କୁ ପ୍ରିଲିମିନାରୀ ଫର୍ଷ୍ଟ ଏଡ୍ ଏବଂ ଯାହା ବି ତାର ନର୍ମ ଥିଲା ଆଭେଲେବିଲିଟି ତାକୁ ଯେହେତୁ କେସେସ୍ ଥିଲା ସମସ୍ତେ ରେଫର୍ କରାଯାଇଛି ଆଣ୍ଡ SRC ଆଇ ଥିଙ୍କ ଆଜି ଦିନ 11ଟା ବେଳେ ବି ଗୋଟେ ବାଇଟ୍ ଦେଇଛନ୍ତି ଆଉ ଚତୁର୍ଥରେ କି ଆମର ଚତୁର୍ଥ ଗୋଟେ 4th ଡେଥ୍ଟି କନଫର୍ମ ହେଇଛି ତ ସେ ଫ୍ରମ୍ ଟାଇମ୍ ଟୁ ଟାଇମ୍ ଆପଣଙ୍କୁ ସୂଚେଇ ଦେବେ ଆଣ୍ଡ ଆପଣ ତ ଯେମିତି ଜାଣିଛନ୍ତି କି ବିଭିନ୍ନ ହସ୍ପିଟାଲରେ ଅଲରେଡ଼ି ସେମାନେ ଚିକିତ୍ସାଧୀନ ଅଛନ୍ତି ଆମର SCB କୁହନ୍ତୁ ଅଶ୍ୱିନୀ କୁହନ୍ତୁ ଏମ୍ସ କୁହନ୍ତୁ ହାଇଟେକ୍ ସମ୍ ଅଲ୍ଟିମେଟ୍ ସୁଶ୍ରୁତ ଏଭଳି ସବୁ ବିଭିନ୍ନ ହସ୍ପିଟାଲରେ ସେମାନେ ଚିକିତ୍ସିତ ହେଉଛନ୍ତି ଏବଂ ସ୍ୱାସ୍ଥ୍ୟ ବିଭାଗ SRC ସମସ୍ତଙ୍କର ତତ୍ତ୍ୱାବଧାନରେ ସମସ୍ତ ଡକ୍ଟର୍ସ ମାନେ ବି ତାଙ୍କ ପ୍ରାଣପଣେ ପ୍ରଚେଷ୍ଟା କରୁଛନ୍ତି କି ତାଙ୍କୁ ବେଷ୍ଟ ଟ୍ରିଟମେଣ୍ଟ କେମିତି ଦିଆଯାଇପାରିବ ନା ତ ଡେଫିନେଟଲି ଯେହେତୁ ଗୋଟେ ଇନସିଡେଣ୍ଟ ହେଇଛି ତ ଡେଫିନେଟଲି ଗୋଟେ ଆମର ପୋଲିସ ଷ୍ଟେସନରେ କନସର୍ନ ପୋଲିସ ଷ୍ଟେସନରେ ଏକ ମାମଲା ରୁଜୁ କରାଯାଇଛି ତତ୍ ସହିତ ଆପଣ ଦେଖିଥିବେ ସାଇଣ୍ଟିଫିକ୍ ଟିମ୍ ବମ୍ ଡିସ୍ପୋଜାଲ୍ ସ୍କ୍ୱାଡ୍ ସମସ୍ତେ ଆସିକି ନିଜ ଡେ ଅଫ୍ ଇଭେଣ୍ଟରେ ହିଁ ଆସିକି ତଦାରଖ ମଧ୍ୟ କରିଥିଲେ ତ ଡେଫିନେଟଲି ତା'ର ସେଇଟା ସମସ୍ତ ଯେଉଁ ଜିନିଷ ଅଛି ସେଇଟା ଇନଭେଷ୍ଟିଗେସନର ପରିସରଭୁକ୍ତ ଅଛି ଆଣ୍ଡ ସେ ତାଙ୍କ କାର୍ଯ୍ୟ କରୁଛନ୍ତି। ମୁଁ ଯେମିତି କହିଲି ସେ ଯେହେତୁ ଅଲରେଡ଼ି ଏକ ମାମଲା ରୁଜୁ ହେଇଛି ତ କନସର୍ନ ଯିଏ ଇନଭେଷ୍ଟିଗେଟିଂ ଅଫିସର ଅଛନ୍ତି ସେ ନିଜର ଇନଭେଷ୍ଟିଗେସନ ଜାରି ରଖିଛନ୍ତି ତ ଆଇ ଥିଙ୍କ ଯେତେବେଳେ ସେ ତାଙ୍କର ଇନଭେଷ୍ଟିଗେସନ କିଛି କନକ୍ଲୁଜନରେ ପହଞ୍ଚିବ ସେ ଡେଫିନେଟଲି ତାକୁ ସାର୍ବଜନିକ କରିବେ। ତେବେ ଚାଲିଛି ଚିକିତ୍ସା କିଭଳି ମୃତ୍ୟୁ ସଂଖ୍ୟା ଆଗକୁ ନ ବଢ଼େ ସେଥିପାଇଁ ବଳବଳ ଲଗାଇ ଦେଇଛନ୍ତି ସରକାର। ପୁରୀରୁ କ୍ୟାମେରା ପର୍ସନ ବିଶ୍ୱନାଥଙ୍କ ସହ ସଞ୍ଜୟ ମହାପାତ୍ରଙ୍କ ରିପୋର୍ଟ ରିପୋର୍ଟର୍ସ ଟୁଡେ।